ଟଙ୍କା ଲାଞ୍ଚ ଦେଇପାରେ। ଆରେ ମଣିଷ ସବୁ ଚାକିରି ନ ପାଇ ପରେ ଭଲ ପଦ ଝିଅଟା ଧୋକା ଦେଇଥାନ୍ତି କେମିତି? ନହେଲେ କାହାକୁ କିଛି ନ ଜଣେ ତାକୁ ଘରକୁ ନେଇ ଆସେ। କଣଟା ମୁଁ ଭଲ କରି ପକେଇ ଏଇଥିରେ ସ୍ତ୍ରୀ କବ ଅଯୋଗ୍ୟ, ବାପ କହିବ ଫଳାଙ୍ଗା, ଭଉଣୀ କହିବ ନିକମ। ଆରେ ସମସ୍ତଙ୍କୁ ଗାଳି ମୁଁ ସହିଥାନ୍ତି କେମିତି? ନହେଲେ ମୁଁ ମଦ ପିଇ ମାତାଲି ସାଜିଲି। କଣଟା ମୁଁ ଭଲ କରି ପକେଇଲି? ଆପଣ ରିକ୍ସା ଚାଲିଥିଲେ ଖୋଲିକିରି କରିଥିଲେ তোমাকে ଭଲ ଲାଗିଥିଲା। ଠିକ ଅଛି ଆଇବା ଗଲେ ବହୁତ ବେଳେ କଥା କହୁଛ ତ କାହିଁକି କେହି ମୋତେ କିଛି ବି ଖାଇବାକୁ ଦବ ନିଜେ ରୋଜଗାର କରିବେ ନିଜେ କେହି ବି ଯେମିତି ମୋତେ ମାତାଲି ବୋଲି ନ କୁହ। अलाइ भाई तू कौन मत छाड़ी पारिबो? अब केमिति छाड़िबी तू को? केते थर भाबिछि चाकरी न मिलला नहीं इसुके बिजनेस करि अंतत भलो पाई जाहा तो धरि मनो दे जाहा को सिंदूर पिंधि दे एही न दे से तो मते अयोग्य बोली कहिबनी। ए सर घर खंडे पड़ा नहीं बिजनेस करे तो केते टंका दरकार जानि अति कम 3 लाख ओ एतो का मानि को किछि हे परिबनी तो भाई स्त्री ठार आरंभ करी माँ भोड़ी समस्त ठार गाड़ी शुणु आ निज दुख को भूलिया से जीवन सारा एमती मत